ତମ ଆନ୍ତର୍ଜାତୀୟ ଯୋଗ ଦିବସରେ ସରକଣା ଗୋଷ୍ଠୀ ସ୍ୱାସ୍ଥ୍ୟ ଆରୋଗ୍ୟ କେନ୍ଦ୍ରରେ ଆମେ ଆରମ୍ଭ କରୁଛେ ସୂର୍ଯ୍ୟ ନମସ୍କାର। ଓಂ ମିତ୍ରାୟ ନମଃ। ଓಂ ଓಂ ସୂର୍ଯ୍ୟାୟ ନମଃ। ଓಂ ରବେ ନମଃ। ହଁ, ଏବେ ଆରମ୍ଭ କରିବା। ଓಂ ମିତ୍ରାୟ ନମଃ। ଓಂ ରବେ ନମଃ। ଓಂ ସୂର୍ଯ୍ୟାୟ ନମଃ। ଓಂ ଭାନବେ ନମଃ। ଓಂ ଖଗାୟ ନମଃ। ଓಂ ପୂଷ୍ଣେ ନମଃ। ଓಂ ହିରଣ୍ୟଗର୍ଭାୟ ନମଃ। ଓಂ ମରୀଚାୟ ନମଃ। ଓಂ ଆଦିତ୍ୟାୟ ନମଃ। ଓಂ ସାବିତ୍ରେ ନମଃ। ଓಂ ଆକ୍ରାୟ ନମଃ। ଓಂ ଭାସ୍କରାୟ ନମଃ। ପୁନଶ୍ଚ ଅଭ୍ୟାସ କରିବା। ୱାନ୍ ୱାନ୍, ସମପ୍ରାଣାସନ। Two, three, four, five, six, seven, eight, nine, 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 10, 11, 11, ଆରାମସେ ଥିବା, 11, 12। ବହୁତ ସୁନ୍ଦର। ଆପଣ ବହୁତ ବହୁତ ସୁନ୍ଦର ଭାବରେ କଲେ। ବହୁତ ଧନ୍ୟବାଦ।